ସେ ବୁଲୁଛି ପ୍ରାୟ ଇଏ, ସେ ଆମ ଗାଁ ଆଡ଼େ ପଳଉଛି ପିଲାଙ୍କୁ ନେଇକି। ସେ ମୋ କାମ କରିକି ଯାଉଛି ଆଉ ତାଙ୍କ ପାଇଁ ତାଙ୍କ ଠାକୁର କାମ ଇମ୍ପୋର୍ଟାଣ୍ଟ, ମୋ ପାଇଁ ମୋ ବାବା ଠାକୁର ମୋ ପାଇଁ ଇମ୍ପୋର୍ଟାଣ୍ଟ। ମୁଁ ସେଇଥିପାଇଁ ଭାଗ ବାଣ୍ଟି ଦେଲି। ସାଧଟେ ପାଇଁ କ'ଣ ଆସିବ ଏତେ ବାଟ, କ'ଣ କରିବ? ଠାକୁରଙ୍କ କାମ ସମସ୍ତେ ବାଧ୍ୟ, ସିଏ ନହେଲେ ହବନି। ବାଧକ। ଆଉ ସିଏ ନହେଲେ ପୁଣ୍ଡରୀକାକ୍ଷ ପାପଁ ପାପକର୍ମା ପାପଁ ପାପକର୍ମାଣି ତ୍ରାହିମା ପୁଣ୍ଡରୀକାକ୍ଷ, ସର୍ବ ପାପ ହର ହରି, ସର୍ବ କ୍ଲେଶ ହର ହରି, ସର୍ବ ଦୁଃଖ ହର ହରି। ଓಂ ଗଟୁ ମନ୍ତ୍ର ବ୍ରହ୍ମା ଋଷି ଗାୟତ୍ରୀ ଛନ୍ଦ ବଟୁ ରୂପେ ବ୍ରହ୍ମା ବିଷ୍ଣୁ ମହେଶ୍ୱର ଦେବତା ମମ ଭୀଷ୍ଟ ସିଦ୍ଧାୟ ବଟୁ ଗ୍ରହଣ ବିନିଯୋଗ। ଓಂ ହ୍ରୀଂ ଶ୍ଲୀଂ କ୍ଲୀଂ ବଟୁଗାୟ ନମଃ। ତସ୍ୟ କୁସୁମं ଶ୍ୟାମା ପଦ୍ମାଙ୍କି ବିଧବା ସଞ୍ଚं କଦମ୍ବମାଳିନୀ କୃଷ୍ଣं ଧ୍ୟାୟତାଂ ନାସ୍ତି ଦୁର୍ଗତି। ଗୋତ୍ର ହେଲା? ବୋଉ, ଗୋତ୍ର କ'ଣ କିଲୋ ଗୋତ୍ର? ଭବନ୍ତି। ଟିକେ ପାଣି ଟିକେ ଦେଇଦିଅ। ଓಂ ବିଷ୍ଣୁ ବିଷ୍ଣୁ ଓಂ ବିଷ୍ଣୁ ଶୁକ୍ଲାಂ ବରଧର ବିଷ୍ଣୁ ଶଶିବର୍ଣ୍ଣ ଚତୁର୍ଭୁଜಂ ପ୍ରସନ୍ନବଦନ ଧ୍ୟାନ ସର୍ବବିଘ୍ନ ପ୍ରଶାନ୍ତୟ ସୁମୂର୍ତ୍ତେ ସକଳ କଲ୍ୟାଣ ଭାଜନ ଯତ୍ର ଜୟତି ପୁରୁଷୋତ୍ତମ ଜନିତಂ ବ୍ରଜାମି ଶରଣ ହରି। ଶଙ୍ଖ ଚକ୍ର ଗଦା ପାଣି ଦ୍ୱାରକା ଲୀଳୟାର୍ଚ୍ୟୁତ ଗୋବିନ୍ଦ ପୁଣ୍ଡରିକା ରକ୍ଷମାଂ ଶରଣଗତହଂ। ବିଷ୍ଣୁ ହର ବିଷ୍ଣୁ ହର ବିଷ୍ଣୁ ରଦ୍ୟ ପୁଣ୍ୟ ନିବିଶିଷ୍ଟଂ ଭୂପ୍ରଦେଶେ ଫାଲ୍ଗୁନ ମାସଂ କୃଷ୍ଣପକ୍ଷଂ ନବମାୟାଂ ତୀର୍ଥौ। ନବମୀରେ ଆଜି ମରିଥିଲେ କି? ଆଜି ନବମୀ। ନବମାୟାଂ ତୀର୍ଥौ ପଣ୍ଡିତ ବାସରେ ରାସସ୍ଥିତ ଶ୍ରୀଭାସ୍କର ଚନ୍ଦ୍ରମସୀ ଯଥାସ୍ଥାନ ବସିତେଷୁ ଭୌମାଦି ଗ୍ରହଯୋଗ ଲଗ୍ନ ମୁହୂର୍ତ୍ତ କାଂଶ ପୂର୍ବୋକ୍ତ ବିଧି ବିଶେଷଣ ବିଶିଷ୍ଟାୟାಂ ପୂର୍ଣ୍ଣ ତୀର୍ଥौ ନାଗସଗୋତ୍ରସଂ ମିଟୁ ଦାସଂ ପିତୃପିତାମହ ହରିହର ଦାସଂ। ବଳଭଦ୍ର ଦାସ। ହଁ, ବଳଭଦ୍ର ଦାସଂ। ତାଙ୍କ ବାପାଙ୍କ ନାଁ ହେଲା? ଅଚ୍ୟୁତ ଦାସ। ତାଙ୍କ ଅନନ୍ତ। ହଁ, ବଳଭଦ୍ରଙ୍କ ବାପା? ଅନନ୍ତ। ଅନନ୍ତ ଦାସଂ। ଗୌରାଙ୍ଗ। ଗୌରାଙ୍ଗ। ତିନି ପୁରୁଷ ତ ହବ ଆଉ। ଆଜ୍ଞା, ଗୌରାଙ୍ଗ। ଗୌରାଙ୍ଗ ଦାସ ଅସ୍ମନ ସଂକଳ୍ପିତ କର୍ମାଣି ସିଦ୍ଧରସ୍ତୁ ଯାବନ୍ତୁ ମୟା ଶିବ ସଂକଳ୍ପିତା ଶିବ ସଂକଳ୍ପ ମସ୍ତୁ। ଧର। ଏମିତି କରି କରି ମାସ ଶେଷ ବେଳକୁ ସରିଯାଇଥିବ। ପଇସା ଖର୍ଚ୍ଚ ହେବ ତ। ସେ ଘର ଦେଇଥିଲେ, ଖାଇବାକୁ ଦିଅନ୍ତି।